और हौसलों के रगों में दौड़ती उम्मीद। वादी कश्मीर की आगोश से जागती ज्ञान की एक नई सुबह। ज्ञान की रोशनी से तकदीर को जगाने आ रहा है केबीसी, खुद को कश्मीर से मिलवाने। 29 अप्रैल से Monday to Saturday रात 8 बजे डीडी कशीर पर। ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྔོན་ལ་གནས་ཚུལ་ཁག་ཅིག་གུན། ལ་དྭགས་པར་ལི་མེན་ཊི་སར་ན་སི་ཕི་ཡ་འདེམས་བསྐོ་ཉེ་མོ་ཨ་ལེབ་ཅེས་དང་མཉམ་པོ་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནི་འདེམས་བསྐོའི་ལས་འགུལ་གུན་ཤུགས་ཆེན་དང་མཉམ་པོ་ཧྲུལ་ལིན་ཨིན་ནོག། ལོག་ས་བའི་འདེམས་བསྐོའི་ཁག་བཞི་པའི་ནང་ང་དེ་རིང་ཀུལ་གམ་རྫོང་ཐེས་ཏེ་ཡུལ་ལི་རྒྱལ་ཁག་དགུའི་ནང་ང་འདེམས་བསྐོ་སོང་སྟེ་ནོག། དི་ར་སབ་ཌི་བི་ཇན་ནི་ནང་ང་དེ་རིང་སུའི་བི་སྒྲིག་རིམ་མི་ནང་ལོགས་ཀ་གཙང་སྦྲའི་ལས་འགུལ་ཞིག་ཧྲུལ་ཏེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་པར་ལི་མེན་ཊི་སར་ན་སི་འདེམས་བསྐོའི་ཕི་ཡ་འགྲན་བསྡུར་ལ་བཞེངས་ཏེ་ཡོད་མཁན་རེ་ལྟོས་པ་གུན་དང་སྡེའི་ཕྱོགས་སྐྱོར་པ་གུན་ནི་ལ་དྭགས་ཡུལ་ལྗོངས་སི་སྒམ་ཡུལ་སོ་སོའི་ནང་ང་འདེམས་བསྐོའི་ལས་འགུལ་གུན་ངར་ཤུགས་དང་མཉམ་པོ་ཧྲུལ་ལིན་ཨིན་ནོག། བྷ་ར་ཏི་ཡ་ཇན་ཏཱ་པར་ཊི་རེ་ལྟོས་པ་འཇམ་དབྱངས་ཚེ་རིང་རྣམ་རྒྱལ་དང་སྡེའི་འགོ་སྐྱོང་རྒན་པ་གུན་ནི་དེ་རིང་ཉོ་མ་དང་ཁ་ལ་ཙེ་སབ་ཌི་བི་ཇན་གུན་ནི་ནང་ང་སྒམ་ཡུལ་སོ་སོའི་ནང་ང་འདེམས་བསྐོའི་ལས་འགུལ་ཧྲུལ་ཏེ་ནོག། གནས་ཚུལ་ནང་བཞིན་དེ་རིང་གཙོ་གཞུང་གི་བློན་པོ་དང་སྡེའི་འགོ་སྐྱོང་རྒན་པ་ཀི་རན་རི་རི་ཇུའི་དབུ་བཞུགས་སི་ནང་ང་བི་ཇེ་པི་འགོ་སྐྱོང་གུན་ནི་ཉོ་མ་རྫོང་ཁག་གི་ནང་ང་འདེམས་བསྐོའི་ལས་འགུལ་ཧྲུལ་ཏེ་ནོག། འི་དུས་སྡེའི་འགོ་སྐྱོང་རྒན་པ་ཚེ་རིང་རྡོ་རྗེ། རྒྱལ་པོའི་དབང་རྒྱལ། ར་བིན་དར་རེ་ན་དང་མན་ཌལ་སོ་སོའི་ཁྲི་པ་གུན་བཞུགས་ཏེ་ཡོད་པིན་ཞུ་རུག། ཨིན་ན་ཙོགས་ལ་སྡེའི་འགོ་སྐྱོང་གུན་ནི་ཛ་རེ་སྟིང་ནེ་ཁ་ལ་ཙེ་སབ་ཌི་བི་ཇན་ནི་ནང་ང་འདེམས་བསྐོའི་མི་མང་ཚོགས་པ་སོ་སོའ་གསུང་བཤད་སལ་ཏེ་ནོག། རྒྱལ་ཁའི་བློན་པོ་ཟུར་པ་དང་ཀོང་རེ་སི་སྡེའི་འགོ་སྐྱོང་རྒན་པ་ངག་དབང་རིག་འཛིན་ཇོ་རས་དེ་རིང་ཕུག་རྩེ་ཤ་ར་ཤར་ངོས་ཨི་གུ་སག་ཏི་ལྕེམ་འདྲེ་ཁ་རུ་མར་རྩེ་ལང་ཅང་ག་དང་ཧི་མིས་སྒམ་ཡུལ་གུན་ནི་ནང་ང་འདེམས་བསྐོའི་ལས་འགུལ་ཧྲུལ་ཏེ་ནོག། ཨིན་ན་དུས་ལ་ཁོང་ངིས་འདེམས་བསྐོའི་མི་མང་ཚོགས་པ་གུན་ལ་གསུང་བཤད་སལ་ལིན་ཞིག། ཀོང་རེས་པར་ཊི་གཞུང་ཧྲུལ་ལི་དུས་ལ་ལ་དྭགས་སི་ཡར་རྒྱས་སི་ཕི་ཡ་ཕྱག་ལས་མཛད་མཁན་གུན་ནི་སྐོར་ལ་བཤད་ད་མཛད་དིན་ཞིག། སྡེའི་རེ་ལྟོས་པ་རིག་འཛིན་དཔལ་འབར་རི་ཕྱོགས་སྐྱོར་ལ་འདེམས་ཤོག་སལ་ཅེས་ལ་ཞུ་བ་ཕུལ་ལ་མཛད་དོག། ཏེ་ན་ཙོགས་ལ་ཀར་གིལ་རྫོང་ངི་ལ་དྭགས་པར་ལི་མེན་ཊི་སར་ན་སི་ཕི་ཡ་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་མཁན་ས་ཇད་ཧུ་སེན་ནི་སང་ཀུར་རྫོང་ཁག་གི་ནང་ང་འདེམས་བསྐོའི་ལས་འགུལ་ཧྲུལ་ཏེ་མི་མང་ཚོགས་པ་གུན་ལ་ཁོང་ངི་ཕྱོགས་སྐྱོར་ལ་འདེམས་ཤོག་སལ་ཅེས་ལ་ཞུ་བ་ཕུལ་ལ་མཛད་དོག། मेरे हिसाब से छोगो पार्टी इंजो या और ngati council po dare National Conference idar yu. People's Democratic Party khori asar nufuz chiyo Kargil dare si politics yam. Aur Haji Inayat Ali sahib khoni leader, chairman Legislative Council in. Ngati di party iskyan mingbyung leader yot pin. Aur ek se ek khud Akhund sahib ek zabardast leader in min, mandate pe khada ho sakta tha, lad sakta tha, dare dia NC khori ang Haji Hanifa Jan sahib yot, Rasool sahib yot, Firoz sahib yot, aur bhi bahut se Khan sahib khora yot. Di leader un gama yot pin, ngati Agha Abbas yot. Khon gama deserve bat pin MP lans pin. Dia tzokh la ngati PDP ang Haji Inayat sahib yot, Kachu Gulzar bahut senior leader hai. Khon gama deserve bat pin jo MP election contest pe, wo bhi lad sakte the, wo bhi at ke matlab reh sakte the, keh sakte the ki hum hi ladenge, hamara. ཨིན་ན་ཙོགས་ལ་ལ་དྭགས་སར་ན་སི་ལོག་ས་བའི་རེ་ལྟོས་པ་ཨ་སྒར་ཨ་ལི་ཀར་བ་ལའིས་དེ་རིང་ཤ་ཀར་ཅིག་ཏན་ནི་ནང་ང་འདེམས་བསྐོའི་ལས་འགུལ་ཧྲུལ་ཏེ་མི་མང་གུན་ལ་ཁོང་ངི་ཕྱོགས་སྐྱོར་ལ་འདེམས་ཤོག་སལ་ཅེས་ལ་ཞུ་བ་ཕུལ་ལ་མཛད་དོག། དེ་རིང་ནེ་ཕར་ལ་ཌི་ཌི་ཀ་ཤིར་བརྒྱུད་དེ་མཚན་ནི་ཆུ་ཚོད་8ནེ་ཕར་ལ་གཟའ་ཟླ་བ་ནེ་གཟའ་སྤེན་པ་ཚུགས་པ་ཀོན་བ་ནེ་ག་ཀ་རོར་པ་ཏིའི་སྒྲིག་རིམ་གཟིགས་ཐུབ་ཅེས་ཨིན་ནོག། जम्मू कश्मीर की सर्द वादियों से केबीसी की हॉट सीट तक तकरीबन 1.25 लाख लोगों ने केबीसी में रजिस्टर करने की कोशिश की। 15,000 लोगों की किस्मत हुई उन पर मेहरबान और वो पहुंचे हॉट सीट के कुछ और करीब। अब इनमें से जो होंगे मुकद्दर के बादशाह, वो पहुंचेंगे केबीसी स्टूडियो और हॉट सीट पर। वादी कश्मीर की आगोश से जागती ज्ञान की एक नई सुबह। ज्ञान की रोशनी से तकदीर को जगाने आ रहा है केबीसी, खुद को कश्मीर से मिलवाने। 29 अप्रैल से Monday to Saturday रात 8 बजे डीडी कशीर पर। ལ་དྭགས་པར་ལི་མེན་ཊ་རི་ས་གནས་སི་ཕི་ཡ་འདེམས་བསྐོ་ཉེ་མོ་སླེབས་ཡིན་ཞིག་དང་འདེམས་བསྐོའི་གྲ་སྒྲིག་གུན་ནང་ཤུགས་ཆེན་དང་མཉམ་པོ་འགྲུལ་ཡིན་ཡོད་དེ་ནོག། གླེ་རྫོང་ངི་འདེམས་བསྐོའི་དཔོན་པོ་ཨབ་ནི་ལ་ཝ་སེ་གཟིགས་རྟོག་གི་ནང་ང་དེ་རིང་སེང་གེ་ལ་ལོ་གཡས་ཁྱུམ་པ་ཏྲ་གོང་མ་དང་ཡོག་མའི་ཕི་ཡ་འདེམས་བསྐོ་སི་ལས་བྱེད་པ་གུན་ཧེ་ལི་ཀོབ་ཊར་བརྒྱུད་དེ་ལམ་བཅུག་ག་མཛད་དེ་ནོག། ཀར་གིལ་ལི་རྫོང་ངི་འདེམས་བསྐོའི་དཔོན་པོ་བ་སིར་ཨུལ་ཧག་ཅོ་དི་རིའི་བསླབ་སྟོན་ནི་ནང་བཞིན་དེ་རིང་དྷ་ར་སབ་ཌི་བི་ཇན་ནི་ནང་ང་སུ་ཝིབ་བི་སྒྲིག་རིམ་མི་ནང་ལོགས་ཀ་གཙང་སྦྲའི་ལས་འགུལ་ཞིག་ཧྲུལ་ཏོག། ཨིན་ནང་ང་རྫོང་ཁག་གི་གཞུང་ངི་ལས་ཁུངས་སོ་སོའི་ལས་བྱེད་པ་གུན་ཊེག་སི་ཡུ་ནི་ཡན་ནི་འཐུས་མི་གུན་དང་སློབ་གྲྭ་ཁང་སོ་སོའི་སློབ་ཕྲུག་གུན་ནིས་ཁག་ལེན་ཏེ་ནོག། སྟིང་ནེ་འི་གཙང་སྦྲའི་ལས་འགུལ་ལི་ནང་ང་ཁག་ལེན་མཁན་མི་མང་གུན་དྷ་ར་སའི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ང་ཞལ་འཛོམས་སྐྱོད་དེ་ནོག། འི་དུས་ SDM པ་ཝན་ཀོཊ་ཝལ་ལིས་ཞལ་འཛོམས་སྐྱོད་དེ་ཡོད་མཁན་མི་མང་གུན་ལ་གསུང་བཤད་སལ་ཡིན་ཞིག་མེ་ཟླའི་ཚེས་6གི་ཞག་ག་རང་རང་ངི་འོས་ཤོག་རིན་ཅན་གུན་བཀོལ་ཅེས་ལ་ཞུ་བ་ཕུལ་ལ་མཛད་ཏོག། ཨིན་ན་དུས་ལ་ཁོང་ངིས་གནས་ས་གུན་ལགས་མོ་བོར་ཅེས་ལ་འབྲེལ་ཡོད་ཁག་ཁུར་པ་གུན་དང་མི་མང་གུན་ལ་བསླབ་བྱ་སལ་ཏོག། སྟིང་ནེ་སློབ་གྲྭ་ཁང་སོ་སོའི་སློབ་ཕྲུག་གུན་ནིས་ཕྱོགས་ན་གཙང་སྦྲ་དང་འབྲེལ་ཏེ་ཁྲོམ་སྐོར་ཞིག་ཡང་ཕིང་ང་མཛད་ཏོག། पता होना चाहिए कि हमारे वोट का कितना वैल्यू है और इसके सिलसिले में ये प्रोग्राम शुरू हो रहे हैं, जिसमें हम वोटर्स को अवेयर कर रहे हैं और इस अवेयरनेस के साथ साथ ये जो स्वीप का कार्यक्रम शुरू हुआ है, ये हमारे जो महात्मा गांधी जी थे, उनका भी एक सपना था कि हमारा जो हिंदुस्तान है, वो पूरा क्लीन हो, गली कूचे, हमारे बस स्टैंड, हमारे रोड्स, ये सारे साफ हों। उस कड़ी में हमारे प्रधानमंत्री जी ने 2014 में स्वच्छ भारत अभियान शुरू किया। ये उसी के सिलसिले में हम यहाँ पर, ये हमारे शिविर जी ने बहुत ही, शिविर जी, हमारे जो DPO साहब हैं, इन्होंने एक बहुत ही बड़ा एक इनिशिएटिव हमारे ལོག་ས་བའི་འདེམས་བསྐོའི་པྲི་ཛའི་ཌིང་ཨོ་ཕི་སར་དང་འདེམས་བསྐོའི་ལས་བྱེད་པ་གུན་ལ་ཐོ་རེས་ནེ་ཕར་ལ་གླེ་སིན་དྷུ་སན་སྐྲི་ཏི་ཀེན་དྲའི་ནང་ང་ཞུ་བའི་སྦྱོང་བརྡར་སལ་ཅེས་ཨིན་ནོག། གསར་སྤེལ་ཡི་གེ་ནང་བཞིན་ནུབ་ར་ས་གནས་སི་པར་ཊི་ཀོཌ་ནམ་བར་1ནེ་61ཚུགས་པའི་བུ་ཚའི་པྲི་ཛའི་ཌིང་ཨོ་ཕི་སར་གུན་པར་ཊི་ཀོཌ་ནམ་བར་2་4་6་8་10་14དང་16གི་བུ་མོའི་པྲི་ཛའི་ཌིང་ཨོ་ཕི་སར་དང་གླེ་ས་གནས་སི་པར་ཊི་ཀོཌ་ནམ་བར་1ནེ་40། 164། 167དང་170འི་བུ་ཚའི་པྲི་ཛའི་ཌིང་ཨོ་ཕི་སར་གུན་ལ་ཐོ་རེས་ཡང་ན་ཨབ་རིལ་ལི་ཟླའི་ཚེས་30སྔ་ཏོག་གི་ཆུ་ཚོད་10ནེ་ཕར་ལ་SSK གླེ་ནང་ང་སྦྱོང་བརྡར་ཆ་ཅེས་ཨིན་ནོག། ཏེ་ན་ཙོགས་ལ་ནུབ་ར་ས་གནས་སི་ཕི་ཡ་སྐོས་ཏེ་ཡོད་ཁན་ཟོན་ནམ་བར་1ནེ་3 དང་གླེ་ས་གནས་སི་ཟོན་ནམ་བར་4ནེ་5ཚུགས་པའི་ཟོ་ནལ་མ་ཇིས་ཊྲེཊ་གུན་ལའང་ཐོ་རེས་SSK གླེ་ནང་ང་སྦྱོང་བརྡར་ཆ་ཅེས་ཨིན་ནོག། ཨིན་ན་དུས་ལ་གླེ་རྫོང་དཔོན་དང་འདེམས་བསྐོའི་དཔོན་པོ་ཨབ་ནི་ལ་ཝ་སས་ལས་ཁུངས་སོ་སོའི་དཔོན་པོ་གུན་ལ་བཀའ་སྤེལ་ལ་མཛད་དེ་འདེམས་བསྐོའི་ལས་བྱེད་པ་གུན་ནི་སྦྱོང་བརྡར་རི་ནང་ང་འགལ་མེད་བཀལ་དགོས་ཏེ་ཨིན་ནོག་ཞུ་རུག། IRP 25th བ་ཊ་ལི་ཡན་ནི་ཀོ་མན་ཌེནཊ་ཚེ་རིང་རྒྱལ་པོ་ཁོང་རང་ངི་ལས་སྣེ་ཀ་ནེ་ཟུར་ལ་བཞེངས་ཤེས་ཨིན་ཁན་དང་འབྲེལ་ཏེ་ལ་དྭགས་ནང་པའི་ཚོགས་འདུ་ནང་ཚོགས་གཞོན་ནུ་དང་བུ་མོ་ཡན་ལག་གི་ཕྱོགས་ནེ་ཁོང་ང་སྐུ་མགྲོན་ཞིག་གྲ་སྒྲིག་མཛད་ཏོག། ཨན་ཇུ་མན་མོ་ཨིན་ཨུལ་ཨིས་ལམ་གླེ་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་མི་དབུ་བཞུགས་སི་ནང་ང་ཨེག་ཛི་ཀིའུ་ཊིབ་འཐུས་མི་གུན་ནི་དེ་རིང་མྱ་ངན་ཚོགས་པ་ཞིག་ཚོགས་ཏེ་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཟུར་པ་ཧ་ཇི་གུ་ལམ་ར་སུལ་བྷཊ་གྲོངས་ཤེས་པའི་ཀ་ཐུགས་བརྩེ་སྐྱོ་མོ་མངོན་བཅུག་ག་མཛད་ཏོག། ཡང་གྲོངས་ཁན་གུན་ནི་ནང་མི་གུན་དང་མཉམ་པོ་སེམས་གསོ་བཅུག་ག་མཛད་ཏོག། འི་དུས་མྱ་ངན་ཚོགས་པའི་ནང་ང་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་གཞོན་ནུ་དང་བུ་མོ་ཡན་ལག་དང་ཤེས་རིག་ཀ་མི་ཊི་འཐུས་མི་གུན་ཁག་ཐུགས་ས་མཛད་ཏོག། འི་བར་མཚམས་ཆུང་ངུ་ནི་སྟིང་ནེ་གནས་ཚུལ་གུན་དང་མཉམ་པོ་ཡང་སྐྱར་མཇལ་ཨིན། जम्मू कश्मीर की सर्द वादियों से केबीसी की हॉट सीट तक तकरीबन 1.25 लाख लोगों ने केबीसी में रजिस्टर करने की कोशिश की। 15,000 लोगों की किस्मत हुई उन पर मेहरबान और वो पहुंचे हॉट सीट के कुछ और करीब। अब इनमें से जो होंगे मुकद्दर के बादशाह, वो पहुंचेंगे केबीसी स्टूडियो और हॉट सीट पर। वादी कश्मीर की आगोश से जागती ज्ञान की एक नई सुबह। ज्ञान की रोशनी से तकदीर को जगाने आ रहा है केबीसी, खुद को कश्मीर से मिलवाने। 29 अप्रैल से Monday to Saturday रात 8 बजे डीडी कशीर पर। ལོག་ས་བྷའི་འདེམས་སྐོའི་ཁག་བཞི་པའི་ནང་ང་དེ་རིང་ཡུལ་ལི་རྒྱལ་ཁག་དགུའི་ནང་ང་ལོག་ས་བྷའི་གོ་གནས་71འི་ཕི་ཡ་འདེམས་སྐོ་སོང་སྟེ་ནོག། འི་ཁག་གི་ནང་ང་མ་ཧཱ་རཱཤ་ཏྲའི་ནང་ང་གོ་གནས་17། ར་ཇ་སྟན་དང་ཨུ་ཏར་པར་དེཤ་གོ་གནས་13 13། ནུབ་ཕྱོགས་བེང་ག་ལི་བརྒྱད། མ་དྷྱ་པར་དེཤ་དང་ཨོ་ཌི་སའི་དྲུག་དྲུག། བི་ཧར་རི་ལྔ། ཇར་ཁན་ནི་གསུམ་དང་རྒྱལ་ཁག་ཇམ་མུ་ཁ་ཆུལ་ལི་ཨ་ནན་ནག་ལོག་ས་བྷའི་གོ་གནས་སི་ཕི་ཡ་འདེམས་སྐོ་སོང་སྟེ་ནོག། ཕྱོགས་གཞན་ཞིག་ནེ་ལོག་ས་བྷའི་འདེམས་སྐོའི་ལྷག་ལུས་སི་ཁག་གུན་ནི་ཕི་ཡ་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནི་འདེམས་སྐོའི་ལས་འགུལ་ཤུགས་ཆེན་དང་མཉམ་པོ་ཧྲུལ་ལིན་ཨིན་ནོག། བི་ཇེ་པི་འགོ་སྐྱོང་རྒན་པ་དང་སྲིད་བློན་ན་རེན་དར་མོ་དིས་དེ་རིང་ཇར་ཁན་དང་ནུབ་ཕྱོགས་བེང་ག་ལི་ནང་ང་འདེམས་སྐོའི་ལས་འགུལ་ཧྲུལ་ཏེ་ནོག། ཏེ་ན་ཙོགས་ལ་བི་ཇེ་པི་ཁྲི་པ་ཨ་མིད་ཤཱས་ཨུ་ཏར་པར་དེཤ་དང་ཀོང་རེ་སི་ཁྲི་པ་ར་ཧུལ་གྷན་དིས་ཇར་ཁན་ནི་ནང་ང་འདེམས་སྐོའི་མི་མང་ཚོགས་པ་གུན་ལ་གསུང་བཤད་སལ་ཏེ་ནོག། ཨིན་ན་ཏུས་ལ་ལོག་ས་བྷའི་འདེམས་སྐོའི་ཁག་བདུན་པ་དང་སྟིང་མཇུག་གི་ཁག་གི་ཕི་ཡ་རེ་ལྟོས་པ་གུན་ནི་མིང་སྐང་ཅེས་སི་སྟིང་མཇུག་གི་ཞག་ཨིན་ནོག། འདེམས་སྐོའི་ཁག་བདུན་པའི་ནང་ང་མེ་ཟླའི་ཚེས་19འི་ཞག་ག་ཡུལ་ལི་རྒྱལ་ཁག་བདུན་དང་རྩོད་ཞུའི་དབང་ཧྲུལ་ལི་ནང་ང་ཡོད་ཁན་ཡུལ་ཁག་གཅིག་གི་ནང་ང་ལོག་ས་བྷའི་གོ་གནས་སུ་59འི་ཕི་ཡ་འདེམས་སྐོ་ཆ་ཅེས་ཨིན་ནོག། རྒྱ་མཚོའི་རླུང་འཚུབ་ཧྥ་ནི་འཇིགས་པ་ནེ་སྐྱོབ་ཅེས་སི་ཕི་ཡ་དེ་རིང་ཏ་མིལ་ནཱ་ཌུ་ཨན་དྷྲ་པར་དེཤ་དང་ནུབ་ཕྱོགས་བེང་ག་ལི་དྲུང་ཡིག་ཆེན་མོ་གུན་ནི་བི་ཌི་ཡོ་ཀོན་ཕ་རེནས་བརྒྱུད་དེ་བསྐྱར་ཞིབ་ཚོགས་པ་ཞིག་ཚོགས་ཏེ་ནོག། ཧྥ་ནི་རླུང་འཚུབ་བི་སྐོར་ལ་ང་ཞའི་འཐུས་མི་ནི་རཇ་སིང་ངིས་ཨི་ཟུག་མོལ་ལ་མཛད། वो अपना असर ज्यादा दिखा सकता है। वहां पर एहतियात बरतने की जरूरत है। और अभी तक जो जानकारी आ रही है कि वो चेन्नई से 880 किलोमीटर दक्षिण पूर्व में स्थित है और 30 अप्रैल को वो सुबह हिट कर सकता है। लेकिन उसी के साथ एहतियात के कदम भी उठाने शुरू कर दिए हैं। खासतौर से एनडीआरएफ की टीम है और इसके अलावा इंडियन जो कोस्ट गार्ड है वो अलर्ट है। इसके अलावा प्रधानमंत्री लगातार स्थिति पर नजर रखे हुए हैं। उन्होंने अधिकारियों को दिशा निर्देश दिए हैं। वीडियो कॉन्फ्रेंसिंग के जरिए भी इन संबंधित राज्यों के आला अधिकारियों के साथ बात हुई है और जो उपाय, अधिकतम उपचार के जो उपाय हैं उठाने के लिए, उसको भी दिशा निर्देश दिए गए हैं। इसके साथ साथ ही केंद्र सरकार लगातार उनके टच में है। जो भी सहायता राज्य सरकारों को चाहिए, वो सहायता दी जाएगी। गृह मंत्रालय लगातार राज्यों के जो अधिकारी हैं और राज्य सरकारों के जो नुमाइंदे हैं, उनके साथ संपर्क में है। तो निश्चित तौर पर तैयारियां पूरी की गई हैं, क्योंकि जो इलाके हैं, चाहे हम केरल की बात करें, उड़ीसा की बात करें, तमिलनाडु और आंध्र प्रदेश के जो तटीय इलाके हैं, उनकी बात करें, तो जो आसपास समुद्र के इलाके के लोग हैं, उनको निकालकर सुरक्षित स्थानों पर पहुंचा दिया गया है। इसके साथ ही जो कोस्ट गार्ड की जो टीमें हैं, वो तैनात हैं। यानी कुल मिलाकर ये है कि स्थिति अभी कह सकते हैं कि नियंत्रण में है, क्योंकि जो बड़ी संख्या में तटीय इलाके के आसपास के लोग हैं, उनको निकालकर सुरक्षित स्थानों पर पहुंचा दिया गया है। སྟིང་མཇུག་པེ་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་པར་ལི་མེན་ཊ་རི་ས་གནས་སི་ཕི་ཡ་འདེམས་སྐོ་ཉེ་མོ་སླེབས་ཅེས་དང་མཉམ་པོ་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནི་འདེམས་སྐོའི་ལས་འགུལ་གུན་ཤུགས་ཆེན་དང་མཉམ་པོ་ཧྲུལ་ལིན་ཨིན་ནོག། ལོག་ས་བྷའི་འདེམས་སྐོའི་ཁག་བཞི་པའི་ནང་ང་དེ་རིང་ཀུལ་གམ་རྫོང་ཐེས་ཏེ་ཡུལ་ལི་རྒྱལ་ཁག་དགུའི་ནང་ང་འདེམས་སྐོ་སོང་སྟེ་ནོག། དྲ་སབ་ཌི་བི་ཇན་ནི་ནང་ང་དེ་རིང་སུད་བི་སྒྲིག་རིམ་མི་ནང་ལོགས་ཨར་ཚང་འདྲའི་ལས་འགུལ་ཞིག་ཧྲུལ་ཏེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།